ເຈັດຊີວິດຕິດຖ້ຳເນາະພີ່ນ້ອງ. ພົບກັບຊ່ອງບ່າວຄຳທຣາເວລເຊັ່ນເກົ່າເຊັ່ນເຄີຍ. ຄລິບວິດີໂອນີ້ບ່າວຄຳຈະມາເວົ້າເລື່ອງຂອງຄົນລາວເຮົາເຈັດຄົນທີ່ຕິດຢູ່ໃນຖ້ຳ ບ້ານພັນໄຊ ເມືອງລ່ອງແຈ້ງ ແຂວງໄຊສົມບູນເນາະພີ່ນ້ອງ. ທີ່ໄປທີ່ມາຂອງການຕິດຢູ່ຖ້ຳນີ້ກໍຄື ເມື່ອວັນທີ 20 ພຶດສະພາ ມີປະຊາຊົນເຂົ້າຖ້ຳເພື່ອໄປຂຸດຄຳຈຳນວນແປດຄົນນະພີ່ນ້ອງ, ແຕ່ວ່າຜູ້ໜຶ່ງສາມາດອອກມາໄດ້ເນາະ. ແລ້ວປັດຈຸບັນນີ້ຕົກຄ້າງທັງໝົດຫັ້ນແມ່ນເຈັດຄົນນະພີ່ນ້ອງ, ຍັງບໍ່ມີວີ່ແວວທີ່ຈະພົບເຫັນເທື່ອ ເນື່ອງຈາກວ່າຖ້ຳນີ້ເປັນຖ້ຳທີ່ວ່ານ້ອຍໆນະພີ່ນ້ອງ. ຄົນໄທກູ້ໄພໄປຊ່ອຍຫັ້ນ ເພິ່ນວ່າເປັນຮູຊ້ຳເນາະ, ພໍຫຼົມໂຕຄົນຊື່ໆ ວ່າຊັ້ນຊະເນາະ. ເນື່ອງຈາກວ່າວັນທີ 20 ຫັ້ນເນາະ, ຫຼັງຈາກທີ່ເພິ່ນເຂົ້າໄປໃນຖ້ຳແລ້ວຫັ້ນ ເກີດມີຝົນຕົກໜັກນະພີ່ນ້ອງ, ເຮັດໃຫ້ນ້ຳຝົນຫັ້ນເຊາະດິນເຊາະເອີຍເຂົ້າໄປອັດຮູຢູ່ໃນຖ້ຳ, ເຮັດໃຫ້ຄົນແປດຄົນຫັ້ນອອກມາໄດ້ຜູ້ໜຶ່ງ, ຍັງເຫຼືອເຈັດຄົນວ່າຊັ້ນຊະ ຢູ່ໃນຖ້ຳເນາະ. ເປັນປະຊາຊົນບ້ານນ້ຳຜາໃຫຍ່ສາມຄົນ, ປະຊາຊົນບ້ານພັນໄຊສາມຄົນ ແລະ ປະຊາຊົນບ້ານຫຼວງພັນໄຊໜຶ່ງຄົນ. ປັດຈຸບັນເຈົ້າໜ້າທີ່ກູ້ໄພທັງລາວ ແລະ ໄທ, ທັງພໍ່ແມ່ພີ່ນ້ອງ ຍາດຕິພີ່ນ້ອງຂອງທັງເຈັດແປດຄົນຫັ້ນ ກະກຳລັງຊອກວິທີຊ່ອຍຄົນຕິດຢູ່ຖ້ຳຫັ້ນນະພີ່ນ້ອງ. ຄວາມໝາຍກໍຄື ຕິດຖ້ຳວັນທີ 20 ແລະ ວັນທີ 23 ເນາະ, ກູ້ໄພໄທກໍໄດ້ຍື່ນມືເຂົ້າມາຊ່ວຍທາງການລາວ ໃນການຊອກຫາຄົນຢູ່ໃນຖ້ຳເນາະ. ເປັນຫຍັງຄືຍື່ນມືເຂົ້າມາຊ່ອຍ? ເພາະວ່າທາງການລາວເຮົາ ອຸປະກອນບາງຢ່າງກະຍັງບໍ່ທັນມີນະພີ່ນ້ອງ. ຄັນຊິວ່າປະສົບການກ່ຽວກັບເລື່ອງຂອງການກູ້ໄພພາຍໃນຖ້ຳນີ້ ລາວເຮົາຍັງບໍ່ປານໃດເນາະ, ບໍ່ຄ່ອຍມີເລື່ອງທີ່ຊິເກີດຂຶ້ນຫັ້ນນະ. ແຕ່ວ່າຄົນທີ່ເພິ່ນເຊີນມານີ້ແມ່ນທັງຄົນຟິນແລນເນາະ ແລ້ວກະອາຈານຄົນໄທແດ່ ເປັນຜູ້ຊ່ຽວຊານກ່ຽວກັບເລື່ອງຂອງການເຂົ້າຖ້ຳເຂົ້າເອີຍຫັ້ນເນາະ. ເພາະວ່າຜົນງານຜ່ານມານີ້ເພິ່ນກະໄດ້ໄປຊ່ອຍ 13 ໝູປ່າຢູ່ທີ່ຈັງຫວັດຊຽງລາຍຫັ້ນນະພີ່ນ້ອງ, ຢູ່ຖ້ຳຂຸນນ້ຳນາງນອນທີ່ເປັນຂ່າວລືໂລກເນາະ. ເບິ່ງໃນໜັງກໍຄືໜັງ The Cave ຫັ້ນ ກໍຈະມີເລື່ອງລາວໃຫ້ເບິ່ງເນາະ, ຖ່າຍທອດຈາກເລື່ອງຈິງວ່າຊັ້ນຊະ. ອັນນີ້ກໍແມ່ນຂ່າວເບື້ອງຕົ້ນເນາະ ກ່ຽວກັບເລື່ອງຂອງປະຊາຊົນເຈັດຄົນເນາະ ທີ່ເຂົ້າໄປຊອກແຮ່ຄຳຢູ່ໃນຖ້ຳຫັ້ນພີ່ນ້ອງ. ເອົາ ເລື່ອງລາວເປັນຈັ່ງໃດ ດຽວບ່າວຄຳດຶງວິດີໂອມາໃຫ້ເບິ່ງຕໍ່ເດີພີ່ນ້ອງເດີເນາະ. ຝາກກົດໄລ ກົດຕິດຕາມ ກົດ Subscribe ເນາະ ເປັນກຳລັງໃຈທາງບ່າວຄຳໄດ້ສ້າງສັນຄລິບໃໝ່ໆ ຫຼືວ່າສາມາດກົດປຸ່ມ Super Thanks ຢູ່ທາງກ້ອງວິດີໂອນີ້ ເພື່ອເປັນການຊັບພອດໃຫ້ແກ່ຊ່ອງບ່າວຄຳເນາະ. ດຽວມາອ່ານໃຫ້ຟັງພີ່ນ້ອງວ່າມີຜູ້ໃດມາຊ່ອຍແດ່ເນາະ, ນອກຈາກກູ້ໄພທາງປະເທດລາວເຮົາເນາະ, ນອກຈາກອ້າຍນ້ອງທະຫານຢູ່ບໍລິເວນແຂວງໄຊສົມບູນຫັ້ນ ວ່າຊັ້ນຊະ. ນີ້ກໍແມ່ນຮູບພາບທີ່ເພິ່ນກຳລັງຈະເອົາເຊືອກນະພີ່ນ້ອງ, ເອົາເຊືອກ ເອົາໄດນ້ຳເຂົ້າໄປພາຍໃນຮູໃນຖ້ຳຫັ້ນ. ມີທັງຄົນລາວເຮົາເນາະ, ຄົນໄທ, ຄົນຟິນແລນຊ່ອຍກັນ. ອັນນີ້ກໍເປັນຮູບພາບຂອງອ້າຍປອນເນາະ, ກູ້ໄພທາງຝັ່ງໄທພີ່ນ້ອງ. ແລ້ວກະທີມງານເພິ່ນຫັ້ນແຫຼະ ຖືວ່າເປັນທີມໜຶ່ງທີ່ໂດ່ງດັງໃນປະເທດໄທນະພີ່ນ້ອງເນາະ. ເບິ່ງເອົາເລີຍເນາະ ໜ້າງານ ທໍ່ສີເຫຼືອງແມ່ນທໍ່ອາກາດນະພີ່ນ້ອງ, ດູດອາກາດເຂົ້າໄປລ້ຽງພາຍໃນຖ້ຳ ເພື່ອບໍ່ໃຫ້ຂາດອອກຊີເຈນເນາະ. ແລ້ວກະມີການໃຊ້ເຄື່ອງສະແກນພາຍໃນຖ້ຳພີ່ນ້ອງ, ສະແກນເບິ່ງໂຄງສ້າງ ເພື່ອງ່າຍຕໍ່ການວາງແຜນເຂົ້າໄປຊ່ວຍເຫຼືອ. ຖືວ່າເຕັກໂນໂລຢີໂຕນີ້ກໍເປັນເຕັກໂນໂລຢີໃໝ່ເນາະ ທີ່ຖືກເອົາມານຳໃຊ້ໃນລາວເຮົາພີ່ນ້ອງ. ເນຍ ເພິ່ນຈະເຮັດເບິ່ງໂຄງສ້າງຂອງຖ້ຳຂອງຮູຫັ້ນວ່າເປັນຈັ່ງໃດເນາະ, ຈຸດໃດມີນ້ຳ, ຈຸດໃດມີຄວາມສ່ຽງເນາະ, ຈະມີອີ່ຫຍັງຕ່າງໆ ເປັນໂຕບົ່ງບອກຢູ່ໃນກຣາຟເນາະພີ່ນ້ອງເນາະ. ເອົາ ດຽວໄປເບິ່ງບັນຍາກາດນຳກັນພີ່ນ້ອງ. ຢູ່ໃນນີ້ກໍມີທ່ານປະທານກຳມະການພັກເມືອງ, ກຳມະການພັກແຂວງ ເພິ່ນກໍລົງໜ້າວຽກໜ້າງານເລີຍ. ຖືວ່າທຸກຄົນລ້ວນແຕ່ເຮັດວຽກເຕັມທີ່ພີ່ນ້ອງ. ຝົນຕົກທັງເຊົ້າທັງແລງເນາະ, ເຮັດວຽກແຂ່ງກັບເວລາ, ບໍ່ຮູ້ວ່າຄົນພາຍໃນຖ້ຳຫັ້ນຈະປອດໄພດີຫຼືບໍ່ເນາະ. ເອົາໃຈຊ່ອຍນຳກັນເດີພີ່ນ້ອງເດີເນາະ. ນີ້ແມ່ນຮູບພາບທີ່ບ່າວຄຳດຶງມາບາງສ່ວນເນາະ ເພື່ອໃຫ້ພີ່ນ້ອງໄດ້ຮັບຊົມວ່າຊັ້ນຊະ. ຊິໃຫ້ໄປຖ່າຍນັ້ນຖ່າຍນີ້ນີ້ເປັນໄປບໍ່ໄດ້ນະພີ່ນ້ອງ. ວິດີໂອຕ່າງໆ ສ່ວນຫຼາຍກໍເປັນທາງກູ້ໄພໄທເພິ່ນເອົາລົງ ແລ້ວກໍຄົນທີ່ຢູ່ໃນໜ້າງານຫັ້ນແຫຼະ ເພາະເພິ່ນບໍ່ໄດ້ໃຫ້ຄົນອື່ນເຂົ້າໄປວ່າຊັ້ນຊະເນາະ, ເກະກະຂວາງທາງການເຮັດວຽກຂອງເຈົ້າໜ້າທີ່ວ່າຊັ້ນຊະ. ນີ້ແຫຼະແມ່ນສະພາບບັນຍາກາດຕົວຈິງ ຍ້ອນການໄປຊອກເງິນຊອກຄຳໃຫ້ຄອບຄົວເນາະພີ່ນ້ອງ. ເພາະວ່າຢູ່ເຂດນັ້ນກະ ບ່າວຄຳກໍໄປຫຼາຍເທື່ອແລ້ວເນາະ, ເປັນພູເປັນຜາລ້ວນໆ ເຂດລ່ອງແຈ້ງ ເຂດຊຳທອງ ຫຼວງພັນໄຊຕ່າງໆນີ້ ຖືວ່າເປັນຈຸດໜຶ່ງທີ່ກັນດານກໍວ່າໄດ້ເນາະ, ເດີນທາງຈາກວຽງຈັນໄປກໍລຳບາກ. ເອົາ ທ່ານໝວກສີສົ້ມຫັ້ນເປັນກຳມະການພັກແຂວງເດີພີ່ນ້ອງເດີເນາະ, ແລ້ວກະອ້າຍນ້ອງກູ້ໄພຈາກທາງຝັ່ງໄທເນາະ ກຳລັງປຶກສາຫາລືກັນເລື່ອງຄວາມຄືບໜ້າພາຍໃນຖ້ຳຫຍັງຫັ້ນເນາະ. ເອົາ ເອົາໃຈຊ່ອຍພີ່ນ້ອງ. ຫວັງວ່າທຸກຄົນໜ້າຈະປອດໄພເນາະ. ປັດຈຸບັນນີ້ກະຜ່ານມາໄດ້ 6 ມື້ລະ. ມື້ນີ້ກະເປັນວັນອັງຄານເນາະ, ອັງຄານທີ 26 ເດືອນ 5 2026 ຖືວ່າຍັງມີຄວາມຫວັງເດີພີ່ນ້ອງ. ຫວັງວ່າຜູ້ປະສົບໄພທັງເຈັດຄົນນີ້ເນາະ ຈະໄດ້ກັບມາສູ່ອ້ອມກອດຂອງຄອບຄົວ. ເປັນກຳລັງໃຈຊ່ອຍເດີພີ່ນ້ອງເດີເນາະ, ທຸກຄົນກໍເຮັດຊ່ອຍເຕັມທີ່ເນາະ. ດຽວຕິດຕາມຂ່າວສານນຳກັນ, ມີຫຍັງບ່າວຄຳຈະລາຍງານເບິ່ງຕື່ມເນາະ. ເອົາ ດຽວບ່າວຄຳເອົາວິດີໂອໃຫ້ເບິ່ງເດີພີ່ນ້ອງ, ໄປເບິ່ງວິດີໂອເພິ່ນນຳກັນເນາະ. ວິດີໂອຕັ້ງແຕ່ພຸ້ນແຫຼະ ທີ 23 ຫຍັງພຸ້ນແຫຼະ ກັບກ່ອນໜ້ານັ້ນເນາະ ທີ່ທາງກູ້ໄພຝັ່ງລາວເຮົາເອົາລົງ. ໄປຕິດຕາມນຳກັນເນາະ. ຢູ່ລາວ ຢູ່ວຽງເດ້. ເຈົ້າ ເຈົ້າ. ໂດຍ ອັນ ດຽວນີ້ນີ້ເປັນຈັ່ງໃດເນາະ? ໂອ້ ຕອນນີ້ທາງທີມງານຂອງ ອັນນ່າ ພໍ່ແມ່ປະຊາຊົນ ຍາດຕິພີ່ນ້ອງນີ້ກະເອົາຈັກຫຼຸດນ້ຳຢູ່. ໂດຍ ອັນນ່າ ທາງປາກຖ້ຳກະຫຼຸດ ທາງ ອັນນ່າ ທາງຫຼັງຖ້ຳນີ້ກະຖືວ່າທາງ ອັນນ່າ ເຂົາເຈາະອຸໂມງ ທາງບໍລິສັດຈີນເຈາະອຸໂມງນີ້ກະຫຼຸດນ້ຳຢູ່ ເປັນໃຊ້ຈັກສອງເບື້ອງເນາະລະ. ໂດຍ ແລ້ວກະຍັງບໍ່ເຫັນວີ່ແວວຫຍັງຫັ້ນນະ ມັນນ້ຳຫັ້ນລົງແລ້ວກະລົງຈຳນວນໜຶ່ງ ຈຳນວນໜຶ່ງກະຍັງຢູ່ໃນຖ້ຳຫັ້ນເນາະ ຖືວ່ານ້ຳມັນຍັງບໍ່ທັນແຫ້ງ. ມັນເປັນອຸໂມງແມ່ນບໍ່ ທີ່ວ່າເຈາະໄປຂຸດຄຳແມ່ນບໍ່? ແມ່ນແລ້ວ ມັນເປັນຖ້ຳເນາະ ມັນເປັນຖ້ຳ ເປັນຖ້ຳອັນນ່າ ແບບວ່າ ເປັນຖ້ຳຫີນນະ ມັນເປັນຮູ ເປັນຖ້ຳເຂົ້າເມືອຮູນ້ອຍໆນີ້ນະ ຄັນຄົນໃຫຍ່ຄົນອ້ວນນີ້ຈະເຂົ້າບໍ່ໄດ້ເນາະ. ເອົາງ່າຍໆ ພໍຫຼຸມຄົນເຂົ້າ. ແມ່ນແລ້ວ ແມ່ນແລ້ວ. ດຽວນີ້ນີ້ ທາງບ້ານນີ້ ຫຼືວ່າທາງບໍລິສັດເພິ່ນຢາກໃຫ້ຈຸເຮົາລົງໄປຊ່ວຍບໍ່? ອັນນີ້ນີ້ກະຢາກໃຫ້ມາຊ່ວຍຫັ້ນແຫຼະ ແຕ່ວ່າຢາກຖາມທາງໜ່ວຍກູ້ໄພເຮົານີ້ແຫຼະ ການມາຊ່ວຍນີ້ນະ ມັນ ອັນນັ້ນນະ ຊິແນະນຳໃຫ້ຟັງກ່ອນເນາະ ເພາະວ່າ ໂດຍ ຖ້ຳຫັ້ນນະ ມັນບໍ່ແມ່ນເປັນຖ້ຳເຍີໃດ ມັນເປັນຮູ ເປັນຮູນ້ອຍໆ. ໂດຍ. ແຕ່ວ່າຄົນເຍີນີ້ແຫຼະ ມັນເຂົ້າບໍ່ໄດ້ ແຕ່ວ່າຄົນຈ່ອຍ ຄົນອັນນັ້ນທຳມະດານີ້ແຫຼະເຂົ້າໄດ້. ເຂົານີ້ກະຄ່ອຍຄານເຂົ້າເມືອນີ້ນະ ຄ່ອຍຄານເຂົ້າໄປນີ້ນະ ແລ້ວແບບວ່າ ຄືກັບຮຽນການທະຫານນີ້ນະ ແບບເຮົາຄານເຂົ້ານີ້ນະເນາະ. ໂດຍ. ປະມານ ເຮົາຄານເຂົ້ານີ້ປະມານຢູ່ອັນນ່າ 100 ປາຍແມັດ. ທີ່ເຂົ້າໄປແມ່ນບໍ່? ແມ່ນໆ ເຂົ້າໄປປະມານ 100 ປາຍແມັດແຫຼະ ມັນຈະມີນ້ຳ ມັນຈະມີນ້ຳເປັນຂັນ. ມັນເປັນໂຫງບໍ່? ເປັນ ແມ່ນ. ໂດຍ. ໂຫງເຍີກໍມີ ໂຫງເຍີກໍມີ ແຕ່ວ່າມັນໄປຊ່ວງເລີຊ່ວງໜຶ່ງມັນກໍມີໂຫງເຍີ. ໂດຍ. ແລ້ວບັດນີ້ນ້ຳຫັ້ນມັນຕັນເປັນຈຸດເປັນຈຸດໄປນະ ນ້ຳອຶ່ງເປັນຈຸດເປັນຈຸດໄປຫັ້ນນະ. ໂດຍ. ມັນມີຢູ່ປະມານສີ່ຫ້າຈຸດນີ້ ນ້ຳອຶ່ງຫັ້ນນະເນາະ. ໂດຍ. ແລ້ວບັດນີ້ທາງທີມງານຂອງປະຊາຊົນແດ່ ແລະ ທາງໜ່ວຍງານຂອງເມືອງແດ່ ທາງແຂວງກໍມາຊ່ວຍດູດນ້ຳໝົດມື້ແຕ່ເຊົ້າ ປານນີ້ຍັງບໍ່ເຫັນວີ່ແວວຫຍັງຫັ້ນນະ ແລະ ອັນນັ້ນ ຢາກປຶກສາໃຫ້ຮັບຮູ້ວ່າ ໂດຍ. ລາຍການມານີ້ຫັ້ນນະເນາະ. ໂດຍ. ທາງທີມງານກູ້ໄພເຮົານີ້ມັນລາຍການເອົາ ຕົງນີ້ກໍໄດ້ແລ້ວ ອັນນີ້ ນາຍອຳເພີຢູ່ນີ້ ສະຫວັດດີຄັບ ດີຫຼາຍໄດ້ມາຊ່ອຍຄັບ ເອັຟຊີຄືກັນ ວ່າ ຈະໃຫ້ໄດ້ມື້ນີ້ແຫຼະເນາະ ທີມງານເຮົາ ມີແລ້ວນີ້ເຈີກັນແລ້ວເນາະ ຄວາມຫວັງຂອງທີມເຮົານີ້ແຫຼະ ເອົາລົດເຂົ້າມາເອົາເຄື່ອງເລີຍໄດ້ບໍ່? ເອົາລົດ ເອົາລົດເຂົ້າມາພີ້ເລີຍ ເອົາລົດມາ ເຄື່ອງມີຫຼາຍບໍ່? ໄຫວໄໝພີ່? ໄຫວໄໝ? ມາ ມາ ໄປ. ເປັນໄງ? ມາ ພຸດຊາ ໄຫວໄໝ? ໄມ່ເປັນໄລ ໄຫວໄໝ? ມາ ມາ. ສີ່ຄືກັນ ວ່າຈະໃຫ້ໄດ້ມື້ນີ້ແຫຼະເນາະ ທີມງານເຮົາ ມີແລ້ວນີ້ເຈີກັນໄດ້ເນາະ ເຫັນແລ້ວ ຄວາມຫວັງຂອງທີມເຮົານີ້ແຫຼະ ເອົາລົດເຂົ້າມາເອົາເຄື່ອງເລີຍໄດ້ບໍ່? ນີ້ເຈີກັນມື້ດຽວ ເອົາລົດເຂົ້າມາພີ້ເລີຍ ເອົາລົດມາ. ເຄື່ອງມີຫຼາຍບໍ່? ໄຫວໄໝພີ່? ໄຫວໄໝ? ມາ ມາ ໄປ. ເປັນໄງ? ມາ ພຸດສະ ໄຫວໄໝ? ໄມ່ເປັນໄລ ໄຫວໄໝ? ມາ ມາ.